बिलाती केमती मौसा बिलाती ବାଇଗଣ କେମିତି ବାଇଗଣ ବିଲାତି କିଲୋ 10 ବିଲାତି 10 ଟଙ୍କା କିଲୋ 10 ଟଙ୍କା କିଲୋ ସବୁ ଜାଗା ପଡେ ବାଇଗଣ କିଲୋ ଅଛି ଦେର କଥା ପଳେଇ ଆସୁଛି ଆଉ କିଲୋ 20 ନାହିଁ କିଲୋ ଅଛି କିଲୋ 20 ନାହିଁ କିଲୋ ଅଛି देढ़ किलो कोड़ी आ किलो कोड़ी में 20 टंका रे 1.5 किलो आ ଫୁଲକୋବି फूलकोबी गुटा 20 दीटा 30 शिशिर कोड़ गला कि
ଚିନି ଗୁଟା 10। ପାଞ୍ଚ ତିନି ଗୁଟା 10। କଣ ସବୁଠି ହଉଛି ତୋର ହବ ନାଇଁ? ସକାଳେ କଣ କହିଲା?
मीडिया वाला मीडिया वाला